ଆମର୍ ଇ କୋଶଲ ମାଟିର୍ କଲାକାର ମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ମା! ତୁମେ କୁଆଡ଼େ ଅଛ? ଆସ ମା, ତୁମ ବିନା ବଞ୍ଚି ପାରିବୁନି ମା। ହେ ମୋର ବିଦ୍ୱାନ ମଣ୍ଡଳୀ, ଯେତେବେଳେ ଖାଇବାକୁ ଅନ୍ନ ମୁଠେ ପାଇଲେ ନାହିଁ, ପୁଅମାନେ ଭୋକ ଉପୋଷରେ ଏକ ଦିନ କରି ଆଜ୍ଞା ଦୁଇ ପୁତ୍ର ସ୍ୱର୍ଗଧାମ ଚାଲିଗଲେ। ବାୟା ମନରେ ବାୟା, ବାୟା ମନରେ, ବାୟା ମନରେ ବାୟା ମନ ବାୟା, ବାୟା। ହେ ବାପା ମା ମାନେ, କେଉଁ ମା ଦର୍ଦ ରହିପାରିବ ମା ମାନେ? ଏକ ଦିନ କରି ଦୁଇ ପୁତ୍ର ସ୍ୱର୍ଗଧାମ ଚାଲିଗଲେ ଆଜ୍ଞା ମାନେ। ଇଏ ମାନେ ଖାଇଦେଲା ବେଳକେ ପୁଅ ମାନେ ଏଇଟା ତୁମେ କାଣା ହେଲା ବୁଝେ, ମୋର୍ ପୁଅ ମାନେ ମାଗି ଆନବୁ ଯା ବୋଇଲେ, ମାଗି ଗଲି ବୋଲକି ଇଆଡ଼କେ ସଟାଙ୍ଗ ଖାଇଦେଲେ। ଏ ବାବୁ, ସାନ ବାବୁ, ନାଇଁ ତ, ଦୁଇ ପୁଅ ଚାଲିଗଲେ। ହେ ପ୍ରଭୁ, କଣ କଲ ପ୍ରଭୁ, ମୋ କୁଳରୁ ଦୁଇ ପୁତ୍ରକୁ ଛଡ଼ାଇ ନେଲ ପ୍ରଭୁ। କାହିଁକି ପାପୀ ଜୀବନକୁ ପୁତ୍ର ଧନ ଦେଲ ପ୍ରଭୁ, କଣ ପାଇଁ? କେ କାନ୍ଦିବ ଦିନ 10ରେ କୁମାର, ଆର୍ କେ କାନ୍ଦିବ ଦିନ 12। ମୁହିଁ ମାତା ସିନା ନିରନ୍ତେ କାନ୍ଦିବି, ମରିବାର ଯୁଗାନ୍ତର। ଆହା, ମରିବାର ଯୁଗାନ୍ତର। ପିଠିର ବହରି ଯେ ମନେ କରି ହେତୁ କାନ୍ଦିବ ଯେ 6 ମାସ। 6 ମାସ ଗଲେ ପୁଛି ଦେବା ମନ, ଇ କଥାଟା ଅଟେ ସତ। ଆହା, ଇ କଥାଟା ଅଟେ ସତ। ଘରର ଘରୁଣୀ କାନ୍ଦିବ ମୁଡ୍ ପିଟି, ଆର୍ ଲୋକ ଦେଖାଣିଆ କଥା। 13 ଦିନ ଗଲେ ଶିକାର ଭାତ ଖାଇବା, ଖୁଜୁବା ନୂଆ ଘଏତା। ଆହା, ଖୁଜୁବା ନୂଆ ଘଏତା। ହେ ପ୍ରଭୁ, କଣ କଲ ପ୍ରଭୁ, ମୋ କୁଳରୁ ଦୁଇ ପୁତ୍ରକୁ ଛଡ଼ାଇ ନେଲ ପ୍ରଭୁ। ଏଇ ପାପୀ ଜୀବନକୁ ରଖିଲ ପ୍ରଭୁ, କଣ ପାଇଁ ପ୍ରଭୁ? କଣ? ଆରେ ଏ ସୁନ୍ଦରୀ। ବୁଢ଼ା କିଛି ସୁର ନି ପାଇବା। କାହିଁକି କାନ୍ଦୁଛୁ, କଣ ହେଲା? ହେ ପ୍ରାଣନାଥ। ହାଁ? ଆମର ଦୁଇ ପୁତ୍ର ସ୍ୱର୍ଗଧାମ ଚାଲିଗଲେ। କଣ କହିଲୁ? ଦୁଇ ପୁତ୍ର ସ୍ୱର୍ଗଧାମ ଚାଲିଗଲେ। ପୁତ୍ରମାନେ ଆଉ ନାହାନ୍ତି। ନାଇଁ। ସ୍ୱର୍ଗଧାମ ଚାଲିଗଲେ। ଆରେ ପୁତ୍ରମାନେ! କଣ କରିବା? କାହିଁକି ମୋ ମୁଣ୍ଡା ଘୁରି ବୁଲୁଛି? କାହା ପାଇଁ? କାହିଁକି ମୋ ମୁଣ୍ଡା ଘୁରି ବୁଲୁଛି? ଆରେ ପୁତ୍ରମାନେ! ବୁଢ଼ାର ଘଣ୍ଟେ କମି ବସଲାନ ଦେଖ। ଆଚ୍ଛା। ଆଉ କଣ କରିବା? ହେ ବାପା ମା ମାନେ, ପୁଅମାନେ ପାଗଲି ଗଲେ। ଏକ ଦିନ କରି ତାଙ୍କର ସ୍ୱାମୀ ଦେବତା ବି ସ୍ୱର୍ଗଧାମ ଚାଲିଗଲେ ଆଜ୍ଞା। କଣ କରିବେ? ଯାହା ଘରକୁ ବିପଦ ପଡ଼େ, ଏପରି ଭାବରେ ବିପଦ ପଡ଼େ ବାପା ମା ମାନେ। ତେଣୁକରି ହେ ବାପା ମା ମାନେ, ଯେତେବେଳେ ମା ସୀତାଙ୍କୁ ଲଙ୍କାପୁର ଦଶାନନ ଚୋରି କରି ନେଇ ଅଶୋକବନେ ରଖିଥିଲା, ବିଭୀଷଣ କହିଲେ, ଭାଇ, ତୁମେ ଯୋଉ ପରନାରୀକୁ ହରଣ କରିଛ, ମହାପାପ କରିଛ, ଏବେ ବି ସମୟ ଅଛି, ଫେରେଇ ଦିଅ ମା ସୀତାଙ୍କୁ ରାମଚନ୍ଦ୍ରକୁ। କିନ୍ତୁ ବିଭୀଷଣ, ସେଇ ରାବଣ କଣ କଲେ ନା, ତାଙ୍କର ଭାଇକୁ ବୈଠା ମାରି ଦେଇଥିଲେ ଆଜ୍ଞା, ଲାତ ପ୍ରହାର କଲେ। ଯେତେବେଳେ ଲାତ ପ୍ରହାର କଲେ, ଚାଲି ଆସିଲେ ବିଭୀଷଣ କାହା ପାଖକୁ ନା ରାମଚନ୍ଦ୍ର ନିକଟକୁ ଚାଲି ଆସିଲେ ଆଉ ଶରଣାପନ୍ନ ହେଲେ, ପ୍ରଭୁ ରାମଚନ୍ଦ୍ର, ମୋତେ ତୁମ ସହିତ ରଖ ପ୍ରଭୁ। ରଖିବେ ଆଜ୍ଞା ମାନେ? ନା ସେ ତ ଶତ୍ରୁର ଭାଇ, କିପରି ଭାବରେ ରଖିବେ? ନା ସତ୍ୟ କଲେ ରଖିବେ ଆଜ୍ଞା ମାନେ। ତ ବାପା ମା, ଯେତେବେଲେ ଆଜ୍ଞା ସତ୍ୟ କଲେ, ବିଭୀଷଣ ଛାତେ ପାଣିକୁ ଯାଇ ସତ୍ୟ କରିଥିଲେ ଆଜ୍ଞା ମାନେ। ଚାରୋଟି କଥା ସତ୍ୟ କରିଥିଲେ। ହେ ପ୍ରଭୁ, ଯଦି ମୁଁ ଲଙ୍ଘି ଯିବି, କେ ଦେଖ ବାପା ମା ମାନେ, ଯଦି ମୁଁ ଲଙ୍ଘି ଯିବି, କଲି ଯୁଗରେ ବହୁ କୁଟୁମ୍ବୀ ହେବି। ଯଦି ମୁଁ ଲଙ୍ଘି ଯିବି, ବ୍ରାହ୍ମଣ ଘରେ ଜନ୍ମ ହେବି। ଯଦି ମୁଁ ଲଙ୍ଘି ଯିବି, ରାଜା ଘରେ ଜନ୍ମ ହେବି। ଯଦି ମୁଁ ଲଙ୍ଘି ଯିବି, କଲି ଯୁଗରେ ମୋର ଗାଈ ଦାମର ବେଶୀ ହେବି। ତ ଏଇ କଥା ଯାହାର ହୁଏ ଆଜ୍ଞା, ବହୁତ ଦୁଃଖ। ଦେଖନ୍ତୁ ବାପା ମା ମାନେ, କଲି ଯୁଗରେ ଯେଉଁ ମଣିଷ ବହୁ କୁଟୁମ୍ବୀ ହୁଏ, ବହୁତ କଷ୍ଟ। ଏକ ଦିନ କରି ତାଙ୍କର ପୁଅ ତ ଗଲେ ଗଲେ, ତାଙ୍କର ସ୍ୱାମୀ ଦେବତା ବି ସ୍ୱର୍ଗଧାମ ଚାଲିଗଲେ। କିପରି ଭାବେ ଧୈର୍ଯ୍ୟ ଧରି ରହିପାରିବ ସେଇ ନାରୀ? ଲକ୍ଷ୍ୟ ମୋର ବିଦ୍ୱାନ ମଣ୍ଡଳୀ। ଇ ମା ବୁଢ଼ା ଜିଭ୍‌କେ ହାତେ ଲମେ ନେଇ ଯିବ। ନାକେ ବୁଲା କରିଦେଲେ। ଇଏ ମା ବୁଢ଼ା ତା ସମ୍ମାନ ପଳେଇଗଲା। ଖାଇଦେଲ। ମା ଗୋ, ଖାଇଦେଲ ବୁଢ଼ା, ତୁମେ ବି ଚାଲିଗଲ, ପୁଅମାନେ ଚାଲିଗଲେ, ଆଉ କାହାର ଇଟା ରହିବି ଗୋ? ଏ ମା, ଖାଇଦେଲ। ରାଗେ ଦିଅ, ରାଗେ ଦିଅ। କାଇଁ ଛାଡ଼ି ଗଲ ହାତୀ ଗୋ? ଆଉ ଦୁଇ ଦିଟା ଗୁରୁ ପାଟି, ଆଉ କିଏ ଛୁଟୁ ବାବୁ, କିଏ ବୁଢ଼ା ଗୋ? ଗୋ, ଉଠଉ ବୋଇଲେ ଯେ ମୁଇଁ ଉଠେଇ ନେଇ ଯାନ୍ତି ଇଟା ଗ୍ରୁପର। ହେଲେ କେନ୍ତା କରି ଛୁଟବି ପରା, କିଏ ଅଛେ? ଆଜି ଦିନୁ ତୁମେ ମତେ ହେ ପର କରିଦେଲ ଘଟା ଗୋ। ଠିକ୍ ତ ଉଠମି ବୋଲ, କାଁ କରତେ ହେଲେ? ତିନ୍ ତିନ୍ଟା ମୁର୍ଦା। ଯମୁନା ସାଜିଲା ଲୁହର ନଈ, କଦମ୍ବ ତ ଫୁଟିବ ନାହିଁ। ଯମୁନା ସାଜିଲା ଲୁହର ନଈ, କଦମ୍ବ ତ ଫୁଟିବ ନାହିଁ। ଗୋପପୁର ହେଲା ମଶାଣି। ଏ ଚାରିଆଡ଼େ ଲୁହ ଭସାଇ। ଗୋପପୁର ହେଲା ମଶାଣି, ଚାରିଆଡ଼େ ଲୁହ ଭସାଇ। ପ୍ରେମର ପୁରାଣ, ପ୍ରେମର ପୁରାଣ ରହିଲା ଅଧା। ବାଜିଲେ ବଇଁଶୀ କାନ୍ଦୁଛି ରାଧା, ବାଜିଲେ ବଇଁଶୀ କାନ୍ଦୁଛି ରାଧା। ବାଜିଲେ ବଇଁଶୀ କାନ୍ଦୁଛି ରାଧା, ବାଜିଲେ ବଇଁଶୀ କାନ୍ଦୁଛି ରାଧା। ହେ ମୋର ବିଦ୍ୱାନ ମଣ୍ଡଳୀ, ଲକ୍ଷ୍ୟ ଦେବେ, ଦେଖନ୍ତୁ ହଜୁରେ, ନାରୀର ଅବସ୍ଥା କହିଲେ ସରେ ନାହିଁ। ତେଣୁକରି ବାପା ମାନେ ଆଗ କହୁଥିଲେ ନା, ଝିଅ ମରିଯାଉ, ଜୋଇଁ ବଞ୍ଚିଥାଉ ଆଜ୍ଞା। ହେ ବାପା ମା ମାନେ ଧ୍ୟାନ ରଖ, ଝିଅ ମରିଯାଉ, ଜୋଇଁ ବଞ୍ଚିଥାଉ। ଯଦି ଜୋଇଁ ମରି ଯାଉଛି, ଝିଅ ବିଧବା ହେଲେ ବହୁତ ଦୁଃଖ, ବହୁତ କଷ୍ଟ ବାପା ମା ମାନେ। ତେଣୁକରି ଶାସ୍ତ୍ର ପ୍ରମାଣ ଦଉଛି ନା, ଝିଅ ମରିଯାଉ ଆଗେ, ଜୋଇଁ ବଞ୍ଚିଥାଉ ଆଜ୍ଞା। ଆମେ ଝିଅ ବିଧବା ହେଲେ ବହୁତ କଷ୍ଟ, ବହୁତ ଦୁଃଖ। ଦେଖନ୍ତୁ ହଜୁର। କି ମା, କାଁ କରମି, ଆଜ ତିନ୍ ତିନ୍ଟା ମୁର୍ଦାର ମୋର୍ କିଏ ବୁହିବା? ଜାତ କି, ହାତ କି, ଭାଇ କି ଦେଇ? କିଏ ନେନ? କିଏ ନେନ ଗୋ, ଇ କୁରିଆ ତିନ୍ ପୁଡ଼େଇ ନେମି, ଇ ତିନ୍ ତିନ୍ଟା ମୁର୍ଦାର ମୁଇଁ ବୁହି ପାରମି କେ? ଘର ପୁଡ଼। ଇ ଘରକେ ପୁଡ଼େଇ ନେମି। ପୁଡ଼େଇ ନେସି ର ଦିଆଖଡ଼ି ଯେ। ଦିଆଖାଡ଼ି କି ନିଆଖାଡ଼ି ଗୋ? ଓଏ ଗୋ ଦିଆଖଡ଼ି ବସି ମା ଗୋ, ଦିଆଖଡ଼ି ବି ଏବେ ନେନ କେ ରେ। ନିଆଖାଡ଼ି। ର, ର, ଥିଲେ ତ ପୁଡ଼ାମି ଦିଆଖଡ଼ି ହେଲେ, ଇଆଡ଼ ତ ଅଲଗା ଅଛେ। ର, ର, ଦିଆଖଡ଼ି ପୁଡ଼ାମି ଜାଗନା କେତେ ବଡ଼ ବଡ଼ ଖାଡ଼ି ମନ ସବୁ ଛୁପଲା ଛାଡ଼ି ଗଲା ନା। ହେ ମୋର ବିଦ୍ୱାନ ବନ୍ଧୁଗଣ, ଦେଖନ୍ତୁ ବାପା ମା ମାନେ, ଆଖପାଖରେ କେହି ନାହାନ୍ତି ଆଜ୍ଞା, ତାଙ୍କର ଲୋକ ବାକ କିଏ ନାହିଁ। ବେଶ। ଶେଷରେ କଣ କଲେ ଆଜ୍ଞା? କୁରିଆକୁ ଅଗ୍ନିରେ ଦହନ କରିଦେଇ ଆଜ୍ଞା ନାରୀ କଣ କରୁଛନ୍ତି? ତିନି ବଟିଆ ନେଇ, ତିନି ବଟିଆ। ଆଜ୍ଞା ଯମୁନା କୂଳକୁ ଆଜ୍ଞା ଧୀରେ ଧୀରେ ଗମନ କରୁଛନ୍ତି। ଆଚ୍ଛା। ହେ ମୋର ବିଦ୍ୱାନ ମଣ୍ଡଳୀ। ବେଶ। ଆଜ୍ଞା ଲକ୍ଷ୍ୟ ଦେବେ। ଆହୋ। ଆଜ୍ଞା ନାରୀ ବର୍ତ୍ତମାନ ଯମୁନା କୂଳକୁ ଯେତେବେଳେ ଗମନ କରୁଛନ୍ତି। ଆଚ୍ଛା। ଆଜ୍ଞା ମାୟାଧର ଶ୍ରୀକୃଷ୍ଣ ଆଜ୍ଞା ମାୟା ଜନ୍ମ କରୁଛନ୍ତି। ହଁ, ହଁ। ଦେଖନ୍ତୁ ହଜୁରେ, ହେ ଛନ୍ଦା ଚରଣ, ଏ ଛନ୍ଦା ଚରଣ, ଏ ଛନ୍ଦା ଚରଣ, ଛନ୍ଦା ଚରଣେ ଗଲି ଶରଣ। ଛନ୍ଦା ଚରଣ, ଛନ୍ଦା ଚରଣ, ଛନ୍ଦା ଚରଣେ ଗଲି ଶରଣ। ଛନ୍ଦା ଚରଣ, ଛନ୍ଦା ଚରଣ, ଛନ୍ଦା ଚରଣେ ଗଲି ଶରଣ। ଛନ୍ଦା ଚରଣ, ଛନ୍ଦା ଚରଣ, ଛନ୍ଦା ଚରଣେ ଗଲି ଶରଣ। ହଁ, ଯେବେ କୃପା ନ ହେଲା ଏ ପ୍ରଭୁ ଚକା ଡୋଲା। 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 ନ ଛାଡ଼ିବି ତବ ଚରଣ। ହଁ, ଛନ୍ଦା ଚରଣ, ଛନ୍ଦା ଚରଣ, ଛନ୍ଦା ଚରଣେ ଗଲି ଶରଣ। ହଁ, ଛନ୍ଦା ଚରଣ, ଛନ୍ଦା ଚରଣ, ଛନ୍ଦା ଚରଣେ ଗଲି ଶରଣ। ଛନ୍ଦା ଚରଣ, ଛନ୍ଦା ଚରଣ, ଛନ୍ଦା ଚରଣେ ଗଲି ଶରଣ। ହେ ଦେବର୍ଷି, ଏଥର ତୁମ ନିଜ ରୂପ ଧରି ମୋ ନିକଟକୁ ଚାଲି ଆସ ଦେବର୍ଷି। ପ୍ରଭୁ, ଇଟା ତୁମର ଲୀଳା ପ୍ରଭୁ, ସେ ନାରଦ କେ ନାରଦ। ଜୁହାର, ଜୁହାର ପ୍ରଭୁ। ପ୍ରଭୁ, ଦେଖିଲ? ବିହା ବଚପନ ବନ୍ଦ। ହେଁ? ଦେଖିଲ? ଜଞ୍ଜାଳ ଜାଳ ରୂପିଣଂ କାଳ ରୂପିଣଂ ଧୀବରା। ମଣିଷ ଜଞ୍ଜାଳ କଲେ, ମଣିଷ ବହୁତ ହେଲେ କିପରି ଭାବରେ ଦୁଃଖ ପାଆନ୍ତି? ହେଥିର୍ ଲାଗି ମାହାଜି ଟୁକେଲ ପିଟା ମରା ନାଇଁ କରବାର କଥା। କେନ୍ତା କରବୁ? ଜୁହାର କରବୁ। ଏଇ। ନା, ନା, ଜାନି କରି ରେ ବେଟା ଜୁହାର କରବୁ। ହେଲା ପ୍ରଭୁ, ବିହା ବରପନ ଆଉ ନି ହନ, ମୁଇଁ ଗାଧି ପଲାମି। ବିହା ବରପନ। ବିହା ବରପନ ଆଉ ନି ହନ, ଗାଧି ପଲାମି। ନାଇଁ, ତମକୁ ହେବାକେ ପଡବା। ନାଇଁ ବାଲି ଯେ। ଯା କେନ୍ତା? ତୁମକୁ ବାହା ହେବାକୁ ପଡିବ। ହଁ। ନାଇଁ ପ୍ରଭୁ, ଆନି ଦିଅ। କାଁ ଯେ? ଆରେ। ର। ଯେନ୍ ତମର ଲାଗି ଠିକ୍ କରାହେଇଥିଲା, ହେଟା କେନ୍ତା କରବ ଫେନ୍? ହେଁ? ମହାପୁରୁକେ ମାଗୁଛୁ ଆସିକରି। ଗୁଟେ ଦିଅ ହୁ। ଦିଅ। ଫେନ୍ ଗୁଟେ। ତୁମକୁ ବାହା ହେବାକୁ ପଡିବ। ୟା ବୁଆ। ନି ଦିଅ। ଆମେ ଲାଲ ବାବା ଆଗରେ ଗାଧିକେ ପଲାମି ନ। ଦେଖିଲ ତ? ହଁ, ହେଲା, ଏ ଗୀତ ଚାଲେ। ତମର ଭାବ ଲଗେଇଦେଲ ଯେ ପ୍ରଭୁ, ମୁଇଁ କିନ୍ଦ୍ରି ପଡଲି ପ୍ରଭୁ। ଦେଖିଲ? ଇ ଭାବ। ମତେ ଚିହ୍ନି ପାରିଲ? ହେଲା ପ୍ରଭୁ। ଭାବ ରସିଆ ରେ ମୁଇଁ ତୋର, ଭାବ ରସିଆ, ଭାବ ରସିଆ, ଭାବ ରସିଆ। ଏ ଭାବ ରସିଆ ରେ ମୁଇଁ ତୋର, ଭାବ ରସିଆ। ଭାବ ରସିଆ ରେ ମୁଇଁ ତୋର, ଭାବ ରସିଆ। ଭାବ ରସିଆ ରେ ମୁଇଁ ତୋର, ଭାବ ରସିଆ। ଭାବେ ବାନ୍ଧିଥିଲା ମତେ ଗୋ, ଭାବେ ବାନ୍ଧିଥିଲା ମତେ। ଭାବେ ବାନ୍ଧିଥିଲା ମତେ ଗୋ, ଭାବେ ବାନ୍ଧିଥିଲା ମତେ। ଭାବେ ବାନ୍ଧିଥିଲା ମତେ ଗୋ, ଭାବେ ବାନ୍ଧିଥିଲା ମତେ। ଭାବେ ବାନ୍ଧିଥିଲା ମତେ ଗୋ, ଭାବେ ବାନ୍ଧିଥିଲା। କିଏ ବାନ୍ଧିଥିଲା? କିଏ ବାନ୍ଧିଥିଲା? ଏ ଯଶୋଦା ମା ଗୋ ମୋର ଗେହ୍ଲେଇ ମା, ଗେହ୍ଲେଇ ମା ଗୋ ମୋର ଯଶୋଦା ମା। ରସିଆ ରେ, ମୁଇଁ ତ ସାବ ରସିଆ। ସାବ ରସିଆ ରେ, ମୁଇଁ ତ ସାବ ରସିଆ। ସାବ ରସିଆ ରେ, ମୁଇଁ ତ ସାବ ରସିଆ। ତୁମକୁ ବାହା ହେବାକୁ ପଡ଼ିବ। କେନ୍ ଗୁଟେ? ହଁ। ମତେ ନାଇଁ ଦିଅ ହୋ। ନାଇଁ, ନାଇଁ, ଅଳ୍ପ ଦେବ। ତୁମକୁ ବାହା ହେବାକୁ ପଡ଼ିବ। ରହ ତ ପ୍ରଭୁ, କେନ୍ତା କରମି ହୋ? ଆଉ ନେ, ନେ। କିରେ ବୁଝୁଛନ୍ତି ହୋ? ପ୍ରଭୁ। ଦେବର୍ଷି। ମତେ ନାଇଁ ଦିଅ ପ୍ରଭୁ, ହେମନ୍ ଗଲା। ଦେବର୍ଷି! ତୋ ବାପା ମା ମାନେ, ହଁ? ଯେଉଁ ମଣିଷ କଲିଯୁଗରେ ବହୁ କୁଟୁମ୍ବେ ବହୁତ ଦୁଃଖ ପାଏ। ବେଶ, ବେଶ, ବେଶ। ଏ ଆଜ୍ଞା ଏଠାର ବିଷୟ ଆଜ୍ଞା ଏଠାରେ ରହିଲା। ଏଠାରେ ରହିଲା କିଅ, ଏଠାରେ ରହିଲା। ତାର ବିଷୟ ଆଜ୍ଞା ଏଠାରେ ରହିଲା। ଏଠାରେ ରହିଲା କିଅ, ଏଠାରେ ରହିଲା। ଏ ପାଲା ସମାଚାର ଆସି ମୋ ମନେ ପଡ଼ିଲା। ମୋ ମନେ ପଡ଼ିଲା କିଅ, ମୋ ମନେ ପଡ଼ିଲା। ଏ ଅଜ୍ଞାନ